ནང་པའི་ཆོས་སྐུལ་ཚོགས་པའི་བཞུགས་པའི་རིན་པོ་ཆེ་ལྷན་རྒྱས། མཁན་པོ་ལྷན་རྒྱས། དགེ་བཤེས་ལྷན་རྒྱས། འཕགས་པའི་དགེ་འདུན་ལྷན་རྒྱས། ཡང་ཚོགས་པའི་ཚོགས་གཙོ། ཀ་བཀྲ་ཤིས་དབང་རྒྱལ་ཚོགས་པའི་ཚོགས་མི་ཆོས་གྲོགས་མི་མང་ལྷན་རྒྱས་ཚང་མ་ལ་ཇུ་ལེ། ཐོ་རེ་ཉི་མའི་གཟའ་སྐར་འཕྲོད་སྦྱོར་རི་སྐོར་ལ་བསྡུས་པ་ཞིག་ཞུ་ཡིན་ཇུ། ཐོ་རེ་ཟླ་བ་ལྔ་པའི་ཚེས་པ་13་གཟའ་མིག་དམར། སྤྱི་ཟླ་ཇུ་ལའི་ཏ་རིག་8་ལེ། ཊིའུས་ཌེ། དེ་ནས་ཐོ་རེ་སྐར་མ་ལྷན་མཚམས་འདུག། འཕྲོད་པོ་ས་མེ་འཕྲད་འདུག། ས་མེ་འཕྲད་པ་སྲེག་པའི་སྦྱོར། སྲེག་པའི་སྦྱོར་བ་སྡུག་བསྔལ་སྐྱེད་ཟེར་རེ་ཐོ་རེ་འཕྲོད་རྒྱལ་ལ་མེད་ད་ནོག་ལེ། ཡང་ཐོ་རེ་རྟེན་འབྲེལ་ལེན་པ་འདུག། ཉི་མ་ས་སྟག་ཉིན་སྤར་ལི་ཉིན་སྨེ་བཞི་ལྗང་འདུག་ལེ། ཡང་ཐོ་རེ་གནམ་སྒོ་གསུམ་གསུམ་བུ་ཡི་གནམ་སྒོ་ནོག། བུ་ཆུང་ང་དང་གོ་མ་རང་ལ་དོ་ཁྱེར་དགོས་ཤེས་ཡོད་ན་དེ་ནས་འཛེམ་དགོས་ཤེས་ཡིན་ནོག་ལེ། ཡང་ཐོ་རེ་མེ་ལྷ་མེད་ད་ནོག་ལེ། ཐོ་རེ་ཀླུ་ཐེབས་འང་མི་རུག་ཇུ། ཡང་དར་ལྕོག་སྤར་ཅེས་ལ་དེ་ནས་ཐོ་རེ་ཞག་མེད་ད་ནོག། ཅི་ཕི་ཟེར་ན་གཟའ་མིག་དམར་ཡིན་ནོག། དེ་ནས་ཐོ་རེ་ཉི་མའི་གཟའ་སྐར་འཕྲོད་སྦྱོར་སྐོར་ལ་བསྡུས་པ་ཞིག་ཞུས་ཡིན། ཞིབ་གསལ་རང་རང་ཡུལ་ལི་རྩིས་པ་དབོན་པོ་རྣམས་ནང་བསྟུན་ན་དེ་ལེ། ཚང་མ་ལ་ཇུ་ལེ།